ବାପା କାଠ ମିସ୍ତ୍ରୀ ବି ଏତିକି କରୁନଥିବେ, ମାଗା ଜେଲ୍ରେ ବସିକି ମୋ ପିଲାଟା ଯେତିକି କରୁଛି ଡିଜାଇନ୍ଟା କରିଚାଲ କରିଚାଲ ଚାଲିଛି ତାଙ୍କର 5 ମାର୍କ ପାଇଁ କେତେ ପରିଶ୍ରମ କରୁଛି ପିଲାଟା ଦେଖ। 200 ଟଙ୍କା ବାଣ ଫୁଟେଇଲାଣି ହେଠି କୋଉଠି ସେଇଠି ପୂଜା ଚାଲ ସରିଲାଣି ଚାଲ ତ ପୂଜା ସରିଗଲାଣି, ଆମେ ଯାଉଛୁ ପୂଜା ଦେଖିବାକୁ। ସରି ଯାଇଥିବ ଯଦି ପଳେଇ ଆସିବୁ ଫେରିକି। ଦେଖ ଆମ ପିଲାଟି କରିଛି କେତେ ଲାଗି ପଡ଼ିକି, ଦେଖଲ ମୁଁ ଏଠି ସବୁ କରିବି ଦେଖୁନୁ ଧରୁନୁ। ମୁଁ ହିଁ ସିଏ ତ କରିଛି ମୋତେ କ'ଣ କହୁଛ? ଦିଦି କରିଛି ପୋର୍ଟଫୋଲିଓ ମାଥର, ଏଇଟା ବନେଇଛି ହିଷ୍ଟ୍ରିର ତାଙ୍କର ଦେଇଛନ୍ତି, ଏଟା ବନେଇଛି ଲାଗି ପଡ଼ି କାଲିଠୁ ଆଜି ଯାଏଁ ନିଜେ କରିକି ନିଜେ କରିକିରି କଲରିଂ କରିକି ଇଏ କରିକିରି ବନେଇଛି ପିଲାଟି ଆମର, ତେଣୁ ଏତେ ଜାଗା କରିଛି। ତୁ କରିଛୁ ଏଇ ପିଲାଟି କରିଛି ଆଇପିଏଲ ଆଇପିଏଲ ସ୍ପେଲିଂ କଲୁ ଆଇପିଏଲ ସ୍ପେଲିଂ ପୂଜା ହେଉଛି କି ନାହିଁ ସରିଯିବଣି। 9:30 ଗପ ବଡ଼ ଚାଲିଛି, 9:30 ହେଲାଣି ରାତି, ତ ଦେଖିବା ଯଦି ନ ସରିଯାଇଥିବ ପଳେଇ ଆସିବା। ଦେହ କାମିକି କାଟି ଦେଇଛି ଆଜି କାମୁଡ଼ା କାମୁଡ଼ିରେ ଗୁଲୁର ଇଏ ମ୍ୟାଡ଼ାମ ଗୋଟେ ବୋଲି ମ୍ୟାଡ଼ାମ କେଡ଼ ବଡ଼ ମୋଟି ଦେଖିଛନ୍ତି ମୁଣ୍ଡା ଫୁଲକା ଫୁଲ ବାଣ ଫୁଟିଲାଣି ରହ ବାହାରିଲା ତ ଦବା ଆମର ଆଜି ପୂଜା ବନ୍ଦ ହେଇଯାଇଛି ଆମ ମଙ୍ଗଳା ମହାପ୍ରଭୁ ଏଠି, କିନ୍ତୁ ଆଜି ଆମର ପୂଜା ହେଇପାରିଲାନି ତ ଇଏ ଚାଲିଛି ଆଗରେ ଅନ୍ଧାରରେ ଅନ୍ଧାର ହେଇଛି। ତ ଏତିକି ଆମେ ଜିନିଷ ସପିଂ କରିଥିଲୁ ଆଜି, ଆଉ ଏତିକି ଜିନିଷ ଦେଖାଉଛୁ ମାମା ସବୁ ଦେଖେଇବୁ ଆପଣମାନଙ୍କୁ, ଦେଖନ୍ତୁ କ'ଣ କ'ଣ ସପିଂ ମୋତେ ଚାଲିଥିଲା ଆଜି, ତ କ'ଣ କ'ଣ ଆଣିଛି ସେଇଟା ଆପଣମାନଙ୍କୁ ଦେଖେଇ ଦେଇଛି, ଆଉ ତାପରେ କ'ଣ ଫୁଡ଼ ପାଇଁ ଆସିଛି ସେଇଟା କହିବି, ଆଉ ନାଇଁ କ'ଣ କ'ଣ ଛୋଟ ଛୋଟ ଜିନିଷ ଆସିଛି ଫାଷ୍ଟ ନାଇଁ।
दात लगे नखर किसी मोठ जिक्यूट मो चकल को सी नहीं गला एक छोड़ आहरी जोड़े आनबी मो पाखे पांच टाँचा अच्छी से जरी देदेला पचे अरे तो एमती रबार सोमवार कालीर एमती मिसामिशी ब्लगटा यहाँ आ रबार तो आम घरे लास्ट खुदुरकुणी हलानी पूजा तो साई मंडप जा साढ़े नौटा दसटा रात देखापी से आपत सेयार कर साई के पे अनेक गहड़ी पूजा करते खुदुरकुणी आईटा एमती छोट मोट सपिंग टे कालीर आोटे आड़े प्रोग्राम अच्छी हठात प्रोग्राम तो यहाँ भी गोटे अनलाइन मगे देखूँ एल सैज मगे भूल मत टाइट हो
कम थिला रेंजटा 300 खंडे थिला मगे दे थिली किंतु देखला टाइट अच्छी तो देखिया फिट रिटर्न करबी कि रखबी ठीक नहीं आ सब जहाँ शॉपिंग करथली ठीक जे सेटा देखे देली काली रो आ रबार मिसा मिसी ब्लॉगटा आ केम लागला कहबे तो आज ब्लॉगटा एमते एमते आई सब आनी मोपाई तो नुहे यहाँ दी तीन जन आज ब्लॉगटा ये एंड कर थैंक यू बाय बाय जगन्नाथ समस्त खुशी भल रखु बी पॉजिटिव स्टे हैप्पी हेल्दी आउ समस्त भल रुंतु तो एमती देखते छोटमोट कौट की जी कौन गले सेयर करी आगे भाई कि गला बेलू कौन हो देखा जाऊ तो आज ब्लॉगटा ये बाय बाय थैंक्स फॉर वाचिंग।